መርሐብኩም ሓይሳም መተቅብለትነ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከመ አይዱ በዐበየ ርእስ አክባር ግነአስተብዴ። ርኢስ ኢሰያስ አፈወርቂ ምስል ርኢስ ቻይና ሺ ጂንፒንግ ህድግ ወዳ። ውዛረት ዐድል እት ዐማር ጂኦሲያሰት ቃር አፍሪቅያ ለረክዝ ህድግ እግል ቲዴ ቱ። ዲብ አቅሊም ምግብ አትፋዝዖት ዐዋዲ ዴራይ ገብአ። አሜሪካ እግል ዩክሬን ለተህይበ ሰዳይት ዐስከርየት ተአዘይድ። ዕራቅ እት ኢመስኩበት ፈርሀት ከም አለበት ሸርሐት። ተል አቢብ እትፋቅ አብጥሮት ዘብጥ ለልአይድ አሴራር ሰላም ገብአ። ዲብ ተፋሲል አክባር ግንትዓዴ፣ ርኢስ ኢሰያስ አፈወርቂ ወርኢስ ጀምሁርየት ቻይና ሺ ጂንፒንግ ዮም ሐቆ ድር እት ዴዋን ሕኩመት እንዴ ትራከበው እተ ደቅቦት ዕላቀት ወናይ ሕበር አሀምየት ለቡ ቅደይ እቱ ህድግ ወደው። ተፋሲል እሊ ከበር ምን ስሌማን ዕስማን ዐቢ ልትቀደም እግልኩም። ረኢስ ኢሰያስ አፈወርቂ ወረኢስ ጅምሁርየት ቻይና ሺ ጂንፒንግ ዮም ሐቆ አድህር እት ዴዋን ሕኩመት እንዴ ትራከበው፣ እት አደቀቦት ዕላቃት ወናይ ሕበር አሀምየት ለቡ ቅደይ እቱ ህድግ ወደው። ረኢስ ኢሰያስ፣ ዓለም እት ምህም መርሐለት ተቅይር እተ ህሌት እቱ ወቅት፣ ገባይል ዓለም ዝያድ ለገብአ ልግባእ ወቅት እግል ሰላም ወመስኩበት እብ አነውካይ ወሰእየት ለአትቃሙታ ክምሰል ህለው እት ሸርሕ፣ ቻይና እት ክሉ መጃላት ስጅልቱ ለህሌት ተጠውር ዋስዕ ሰበት ቱ፣ እት ዓለም ተረት ዛይደት እግል ተአግደ መቅደረት ዐባይ ክም ህሌት ወደሐ። ረኢስ ሺ እብ ተረቱ፣ ረኢስ ኢሰያስ እት ታስዓይ ወዕላ ሸራከት ቻይና ወአፍሪቃ እግል ልሻርክ ለትቀደመት እቱ ዐዙመት ምን ከበተ ሐምዴሁ ሐቆለ ቀደመ፣ ቻይና ምስል ኤርትርያ ለበ ትርድት ዕላቀት እግል ተአደቅብ ጅህድ ክምሰል ትወዴ አከደ። እተ ህድግ እብ ጀህት ኤርትርያ ወዚር ካርጅየት አሰይድ ዑስማን ሳልሕ ወሰፊር ኤርትርያ እት ጅምሁርየት ቻይና አሰይድ ጸጋይ ተስፋጽየን፣ እብ ጀህት ቻይና ህዬ ወዚር ካርጅየት ዋንግ ዩ፣ ወዚር ትጃረት ዌን ታው፣ ወዚር ዐማር ወጠን ዤንግ ሻንጂ፣ ወዚር ማልየት ላም ፎን፣ ክምሰልሁመ ሰፊር ጅምሁርየት ቻይና እት ደውለት ኤርትርያ ሊ ዢንያንግ ሓድራም ዐለው። ረኢስ ኢሰያስ አፈወርቂ ምን ዮም 4 አስክ 6 ሰብተምበር፣ ቻይና ለትትሐደሩ ታስዓይ ወዕላ ሸራከት ቻይና ወአፍሪቃ እግል ልሻርክ፣ ዮም 1 ሰብተምበር ቱ ቤይጂንግ ለአታ። ውዛረት ዐድል እት ዐድል ዐማር ወጂኦሲያሰት ቃር አፍሪቅያ እቱ ለረክዝ ህድግ ምን ዮም 4 አስክ ዮም 6 ሰብተምበር እት ሆቴል አስመረ ፓላስ እግል ቲዴ ቱ። አዜማ ተፋሲል እሊ ከበር ምን ሓምድ አቡበከር ንታብዑ። ውዛረት ዐድል እት ዐድል ዐማር ወጂኦሲያሰት ቃር አፍሪቃ እቱ ለረክዝ ህድግ ምን ዮም 4 አስክ 6 ሰብተምበር እት ሆቴል አስመረ ፓላስ እግል ቲዴ ቱ። ወዚረት ፈውዝያ ሃሽም እግለ በርናምጅ ሀደፉ ወጽበጡ በኸስስ እግል ተለፍዝዮን ኤሪትርያ እተ ሀበተ ሐብሬ፣ ለበርናምጅ አተላላይ ናይለ እተ ሐልፈ ወርሕ አብሪል ለሰርገለ ወዕለ ክምቱ እት ሐብር፣ እብ ክሱስ ጂኦሲያሰት ቀር አፍሪቃ ፈሀም ዋስዕ ለቦም ምኤምረት ተጃርብ እግል መትባዳል ወፍክር እግል ልትረከብ ለአመመ ክምቱ ሸርሐት። መሻርከት ህዬ ኤሪትርዪን ወውላድ ካርጅ እት ገብኦ፣ ምስለ አርእስ ዐላቀት ለቦም ሰብ ምህነት ቃኑን፣ ዕሉም በሸር፣ ዕሉም ሙጅተማዕ፣ ኬትበት፣ ባሕሲን ታሪክ ወዐማር፣ ክምሰሌሁመ ምኤምረት እቅትሳድ ክምቶም ሐበረት። እትሊ እግል ሰለስ አምዕል ለለአተላሌ ህድግ፣ ኤሪትርያ ምን አረይ እት አግደ መሻርከት ጂኦሲያሰት ቀር አፍሪቃ፣ ነቃስ ዐቢ እት እድንያይ ዐላቀት ወሽንርቡ እት መንጠቀትና፣ ታሪክ ጂኦሲያሰት ዳይናሚክ እት ቀር አፍሪቃ፣ ብናእ ናይ ሕበር ፈሀም እት ናይ ሕበር ዐማር ጣቀት፣ ጌማም በርናምጅ ውሕደት እት አፍሪቃ ወብዕድ አርእስ እቱ ለረክዝ ክቱብ እግል ልትቀደም ቱ። ውዛረት ዐድል ቀደም እላመ ቃኑን ወብናእ ወጠን፣ ቃኑን ወዐማር ክምሰሌሁመ ሰዋልፍ ዐድል እበ ልብል ስቅራታት ወዐላታት ስርግልት ክምሰል ዐለት ለልትዘከር ቱ። እት አቅሊም ምግብ እዳረት ሙዴርየት ክርስ መዲነት እብ ሰዳይት ውዛረት ዐመል ወደማነት እጅትማዕየት ወለጅነት አከዶት ሕቁቅ አዋልድ አንሳት ወአጀኒት ለትነዘመ ክሽቦ አዋልድ ወህዳይ ምተሐት ዕምር ወብዕድ ዐዋዲ ዴራይ እግል ልብዴ ለአመመ ትፋዝዖት ወመሓደራት እት ዮም 29 ኦጎስት ትሰርገላ። ምን መክተብ መርከዚ ውዛረት ዐመል ወመንገፎ እጅትማዕየት አሰይድ ወልዱ ክፍላይ እተ ሀበዩ ሸሬሕ፣ ክሽቦ አዋልድ መደረት ዐባይ ለልአጀረ እተ ከምሰልሁመ ሕቁቅ አዋልድ ለአከይድ ወምን ቃኑን በረ መዋዲት ከምሰል ትወደሐ። ክሽቦ አዋልድ እብ አዋጅ ዕልብ 158 2027 ምን ቃኑን እብ ቃኑን ምኑዕ ከምሰልቱ ለሐበረት ምን ውዛረት ዓፍየት ሕት አለማሽ መስፍን እብ ተረታ፣ ቃኑን እብ በይኑ ካፊ ሰበት ኢኮን፣ ፈዛዐት ሙጅተማዕ ለወቅል በርናምጅ እብ ትሉሉይ ረተቦት ምህም ከምሰልቱ ሸርሐት። ሙሽተሪከት እተ ሀበዉ ረአይ አትፋዝዖት አተላላይ እግል ለሀለ እሉ ትፋነው። ዛህረት ወአክጣአት ጀራይም እግል ልትከራዕ እት ረበዮት ዓደት ወሰዋልፍ ምጅተማዕና እብ መቅርሕ እግል ልትከደም ቃኢድ ቦሊስ አቅሊም ግብለት ኮሎኔል ዘሚካኤል ተክልያ አትፋቀዳ። ምስል ሱካን ሙዴርያት ድባርዋ ወእምነ ሐይል እተ ወደዉ ህድግ ኮሎኔል ዘሚካኤል፣ ሸዐብ ሰዋልፉ ወነባሪሁ እቱ እግል ልትሓፈዝ ኢመፋሀመት ትርኤት ምን ገብእ እት ወቅቱ እብ ዕሬ እግል ልስከብ ለሀለ ለመ ዝያድ እግል ልትከደም እሉ ትፋና። እተ ሐልፋ ስስ ወርሕ እት ሙዴርያት ድባርዋ ወእምነ ሐይሊ 264 ዛህረት አክጣአት ወጀራይም እተ ከምሰልሁመ 723 ኪደት ቃኑን ትራፊክ ከምሰል ሰጀላ እት ለሐብር እብ አስባቡ ወመደረቱ እዋስዕ ወደሐ። ኮሎኔል ዘሚካኤል እት ደንጎባ ዋልዴን ምስለ ህሌት ዝላም ቅዝር ምን ብቆት ወሓይዝ ወወዲቅ አብያት እግል አንገፎት ሸዐብ እብ ዓመት መርዐዮ ወዐማር ሰብ ጀራዲን ወሐረስቶት ወሰብ ንዋይ ህዬ እብ ፍንቱይ እግል ልትደገጎ አትፋቀዳ። እት ሙዴርየት ገሉጅ ዝላም ቅዝር እበ ሰበበቱ ወሓይዝ ለከርበ ክጡጥ መዋሰላት እግል አስንዮት ኬወ ዋስዐት ሰርገለት። ከም ክፈል ናይላ እብ ሰዳይት ሸዐብ ወአንፋር ዴሽ ለሰርገል ለህለ ወራታት፣ ስካን ሽቢ መዲነት ገሉጅ ወእት ድዋራቱ ለልትረከቦ አንፋር ዴሽ ሸዕቢ እብ ወሓይዝ እንደ ሸርሸረ ብቆት ሰብብ ለዐለ ቢንቶ ከምሰል አስነው ወእግለ ካድም ለልአትመቃርሕ ለህላ ጆሜትራ ዐንቅጽ ብርሃን ትካቡ ሸርሐ። እተ ድዋራት ለትርኤት መሻክል፣ መሻረከት ወመሰባል ለሐመዳ ጆሜትራ ዐንቅጽ ብርሃን፣ እብ ሰበብላ እብ ትሉሉይ ትዘልም ለህሌት ዝላም፣ እግል ገሉጅ ምስል ስነይ ወእም ሐጀር ለልአትራክብ ጽርግያ እንደ ሸርሸራ፣ እት ሐረከት መካይን መሻክል ሰብብ ከም ዐለት፣ ሸዐብ እግለ ኬዋ እግል አተላልዩ ትፋና። አዜ ህዬ ሐቆለ መትዐደይት ዲብ አክባር ካርጅ። ዲብ አክባር ካርጅ ምን ንትዐዴ፣ አሜሪካ እግል ዩክሬን ለትወድየ ሰዳይት ዐስከርየት እብ ነውዕየተ ወቅያሰ እግል ተአዚደ ከምቱ ሐበረት። እሊ ለሸርሐ ውዘራእ ድፋዕ ክልኢተን ለድወል እት ዮም 1 ሰብተምበር እት መዲነት ዋሽንግቶን እተ ወደዉ ህድግ ቱ። ውዚር ድፋዕ አሜሪካ ሎይድ ኦስተን፣ መስኩበት አሜሪካ እግል ወጠንያይ መሳልሕ አሜሪካ ምህም ከምቱ እት ሸርሕ፣ እግላ ትወድዩ አው ህዬ እግለ ለትወድዩ ሰዳይት ከም ተአዘይዱ ወደሐ። አሜሪካ እምበላ እግል ዩክሬን መሳፈት ረዪም ለልትፌተት ሰዋሪክ ለልትአከብ እቱ ዝያድ 100 ቢልዮን ዶላር ለዐውሉ ሰዳይት፣ ምስለ ዐድ እግል መደት ረያም ለልአተላሌ እትፋቅ ምን እትፋቅ ዐስከርየት ወአምን ከም ፈረመት ተቃሪር ለአፍህሞ። ምናታ ለአሜሪካ ወስብ ሽርከታ እግል ዩክሬን ለወድያሁ ለህለያ ሰዳይት ዐስከርየት ሸፍ ዩክሬን እግል አትራየሞት እግላ ዐድ ህዬ እት መሻክል ድቁብ ሻማ ከምሰል ህላ ተቃሪር ለአፍህሞ። እብ ሰበብ እሊ የም ለአለቡ ሰዳይት ድወል ምውዳቅ ጸሓይ ዝያድ 5 ሚልዮን ኢቃኑናይ በናዱቅ እት እዴ አፍራድ ውላድ ዩክሬን ከም ከራ ተቃሪር ለአፍህሞ። ሐሽም ምሰላሕ ዳዕሽ እግል ዒራቅ እት ፈርሀት ኢመስኩበት እግል ልክረያ ከም ኢቀድር እተ ለሀሌት ዲበ ደረጀት ርኢስ ውዘራእ ናይለ ዐድ መሐመድ ሺዓ አሱዳኒ ሸርሐ። እሊ ለሐበራ፣ እርሃብ እግል ጋብሆት እበ ልብል ምስምሳ እተ ዐዱ ፍርሉል ህላ ዴሽ አሜሪካ እግል ልፍገር ርኢስ ውዘራእ አሱዳኒ ትላካ። እት ሄለል ሰብተምበር ምስል ቅያደት ዴሽ አሜሪካ እት መዲነት በቅዳድ እተ ወደዩ ህድግ ርኢስ ውዘራእ አሱዳኒ እግል ፈጊር ናይላ ዲብ ካርጅ አው ምን ካርጅ ዴሽ እባ ከስስ ለትበጽሐት እትፋቅየት ፈዓሊ እግል ትግባእ ለገብአ ህድግ ዲፕሎማሲ እግል ልትደቀብ አትፋቀዳ። አሜሪካ ወዕራቅ እብ ክሱስ ፈጊር ናይላ ምን ሰነት 2023 ፍሩር ለሀላ ዴሽ እትለ ሰነት እለ ብዙእ እግል ልፍገር ከምቱ ተቃሪር ለሐብሮ። ምናተ አሜሪካ ፈዓልየት ናየ እትፋቅ እግል ተአክሩ ትሸቄ ክም ህሌት እት ተሐብር፣ ብዝሓም ዕራቅይን ለእትፋቅ እተ ሰተተት እቱ ወክድ እግል ልትመም ልትላከው ህለው። አሜሪካ እት ዕራቅ ዝያድ 2500 ዐስከሪ እት ፍርርት ከምሰል ህሌት ለተአመር እት ገብእ፣ ለፊራሮ እተ ዐድ መሻክል ክቡድ ከምሰል ሰበበ ልትሸረሕ። እስራኤል ምስል ሐረከት ሐማስ እትፋቅ አብጠሮት ዘብጥ እግል ልትፈረም ለልትላኬ ዋስዕ አሴራር ሰላም እት መዲነት ተልአቢብ ገብአ። ዐስሮታት አላፍ መሴረት እስራኤል እትፋቅ አብጠሮት ዘብጥ እንዴ ፈረመት፣ ዞህ ጻብጠቶም ለህሌው አንፋር እግል ተዐጥቆም ልትላከው ህለው። ለአሴረት ሐድ 11 ወርሕ እድውር ለሀላ ሐርብ ቀዛ ምን ለአነብት ወሐር አስክ እላ ለአሴራር ለገብአ ለዐበ ከምቱ ተቃሪር ለአፍህሞ። እሊ ክእነ ዲብ ህላ፣ እተ መናሰበት እት ፍንጌ መሴረት ወቅዋት አምን እበ ቅንጸ ነዓር ብዝሓም አንፋር ከም ተሓከረው ወእት ሙምተለካት መደረት ከም ጀሬት ልትሸራሕ። እስራኤል እት መንጠቀት ቀዛ እብ ትሉሉይ ተአጀርዩ ለህሌት ህጁማት እግል ተአብጥሩ ለልትላከ አሴራር ሰላም እት ብዙሕ ድወል ገብእ ከምሰል ህላ ልትሸራሕ። አክባር እግል ለሐልፌኩም፣ አርእስ አክባር እንዴ ደገምነ እግል ንሳረሕ ምንኩም። ርኢስ ኢሰያስ አፍወርቂ ምስል ርኢስ ቻይና ሺ ጂንፒንግ ህድግ ወዳ። ውዛረት ዐድል እት ዐማር ጂኦሲያሰት ቀር አፍሪቅያ ለረክዝ ህድግ እግል ቲዴ ቱ። እት አቅሊም ምግብ አትፋዝዖት ድድ ዐዋዲ ዴራይ ገብአ። ምን አክባር ካርጅ፣ አሜሪካ እግል ዩክሬን ለተህይበ ሰዳይት ዐስከርየት ተአዘይዳ። ዕራቅ እት ኢመስኩበት ፈርሀት ከም አለበ ትሸርሕ። እት ተልአቢብ እትፋቅ አብጥሮት ዘብጥ አሴራር ሰላም ገብእ ህላ። እግል ዮም ለትዳለ አክባር ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።